ཆོས་མཐུན་ཚོགས་པ་ཞུས་ན་དེ་ན་དང་ཁོང་གི་ཚོགས་པ་ཞིག་གྲུབ་སྟེ་འདུག་ཀ་བོ་ནི་དེ་ཁོང་གི་ཨི་ཚོགས་པ་ཚུགས་ཅེས་སི་དེ་ནས་སྒྲིག་གཞི་ནང་སྒྲིག་ཡིག་ལོ་ཁོ་རང་དེ་ན་ཡིན་ཞུ་བ་ང་ཏང་དུས་སི་དང་དེ་གི་དུས་སི་རྒྱུ་ཆ་ནང་བསྟུན་ཏེ་དུས་སི་དེ་ང་ཏང་དུས་ཚོད་མི་ཅེས་པོ་ནང་བསྟུན་ཏེ་ད་དེ་ང་ཏང་ཨ་ནི་དེ་ལོ་ཡ་བླ་མ་དེ་ནི་ང་ཏང་སྐུ་ཞབས་དེ་ང་ཏང་ཚང་མའི་ཀ་ནས་བཀའ་སློབ་རིག་གནས་ན་ཆེན་བསམ་ན་ང་ཏང་ཆ་ཅེས་སི་སྐབས་ཐོབ་པ་མི་འདུག་ང་ཏང་དུས་མ་ཐོབ་པ་སང་ཁོང་ནི་ཨི་དང་དེ་དེང་སང་ཡིན་དེ་ནི་ཨོན་ལའིན་བརྒྱུད་དེ་ང་ཏང་ཅི་ཞུ་དེ་ང་ཏང་ཨིན་ཊར་ནེཊ་དང་ཕེ་སི་བུག་ཟེར་ར་ཙོགས་ཊུའི་ཊར་ཟེར་ར་ཙོགས་ཨིན་སི་ཊ་གྲམ་ཟེར་ར་ཙོགས་དེ་ཚང་མའི་ཀ་ནས་ང་ཏང་ཆོས་སལ་ཅེས་སི་མི་ཐོག་དེ་ནི་ལས་བཟང་པོའི་དེ་ནི་ཅི་ཞུ་དེ་ང་ཏང་ལས་བཟང་པོ་ཅོ་ཅེས་སི་ཨི་སྐབས་སུ་ནོ་ཁོང་ནི་ཡར་རྒྱས་སང་ཅེས་སི་བརྩོན་འགྲུས་ཞུ་བ་ནོ་ལ་ར། དེ་ནི་ད་ལྟ་ནི་ས་ཀྱང་ཨི་དེ་ནི་གོ་ག་ནི་ཅོ་ཅེས་སི་ཀ་ཁོང་ནི་ཕྱོགས་སི་ཧ་ལམ་ཧ་ལམ་དེ་ནི་དངུལ་ 80,000 ཙམ་ཅིག་དེ་ནི་དེ་ནི་ཨི་དེ་ཅིག་པོ་གྲ་སྒྲིག་ཅོ་ཅེས་ས་དེ་ནི་ཁོང་ལ་དངུལ་རོགས་སུ་དེ་འདུག་མོ་ལ་ར། དེ་ནི་ཁོང་ནང་པའི་ཚོགས་སུ་ལ་ཉེ་ཆར་ལོ་ཚོད་ཚང་མའི་ཚོགས་པ་ནང་ནི་ཆོས་སྐུལ་ཚང་མའི་ཚོགས་པ་ཆོས་སྐུལ་ཚོགས་པ་གཉིས་ཀའི་ཚོགས་ལ་དེ་ནི་སྙིང་ཐག་པ་ནས་ཐུགས་རྗེ་ཆེ་ཞུ། དེ་ནི་ཁོང་ང་ཚོ་ང་ཞ་མཁྱེན་ཅེས་ལ་དེ་ནི་ཧ་གོ་ཅེས་ལ་ཁོང་སི་པ་རི་ཊ་ཡར་ཆ་མཁན་དེ་ནི་ཅི་འདུག་ཅི་ཟེར་ན་ཁོང་ནི་ཨི་ནང་ནས་བཀྲ་ཤིས་དབང་རྒྱལ་ཟེར་འདུག་ཁོང་ནི་པྲེ་སི་ཌེན་ཊ་ཡིན་མོ་ལ་ར། དེ་ནི་དེ་ན་ཚོགས་ས་བི་པི་ནའིབ་སུ་བེ་དར་སྟོབས་རྒྱས་དེ་ནི་ཁོང་བ་ནི་ཨི་གུ་ན་སྟོབས་རྒྱས་ཞུ་མཁན་ཡིན་འདུག་དེ་ན་ཚོགས་ས་སུ་བེ་དར་ཚེ་དབང་རྡོ་རྗེ་ཨི་གུ་ཟེར་མཁན་ཡིན་འདུག་ཁོང་དེ་ན་ཁོང་ནི་ཀེ་ཤར་བོ་ཡིན་མོ་ལ་ར། དེ་ནི་ཁོང་ནི་ང་ཞ་འདུག་ག་ཞུ་ལོ་ཅིག་ཚིག་གསུམ་བོ་ལ་ས་མི་མང་སུ་མུན་ལ་མོ་ལ་ར། དེ་ནི་ང་ཏང་དང་དེ་ནི་དུས་སི་ནང་ལ་ལ་དྭགས་སི་དགོན་པ་མོ་ནི་ནང་ལ་དེ་ནང་ཡང་དེ་ནི་དམིགས་བསལ་ང་ཏང་ནང་པའི་ང་ཏང་ནང་པ་ཆོས་སུ་བ་དེ་ཁ་ནི་དེ་ནི་མི་ཚར་པོ་དེ་ནང་མི་མངོན་ཆེན་པོའི་ཁ་པོ་ང་ཏང་ཚང་མ་ཧ་གོ་རུ། དེ་ནང་ཡང་དེ་ནི་དམིགས་བསལ་ང་ཏང་དགོན་པ་མོ་ནི་ནང་ལ་དེ་ནི་ང་ཏང་བཙུན་མ་ང་ཏང་ཅི་ཆོག་ནི། དགེ་ཚུལ་དེ་ནི་དགེ་ཚུལ་མ་གྲུབ་པ་ཟ་ཁན་མ་སྐོར་མོ་འདུག་དེ་ཚང་མ་དེ་ནི་ང་ཏང་ཀུ་ལེ་ཀུ་ལེ་སྟོང་སྟེ་སྟོང་ས་ཧེ་ཟ་མི་ཟ་ད་ཧེ་ཟུ་ཁན་བོ་མ་སྐོར་མོ་འདུག་དེ་ནི་དེ་ཚང་མ་སྐྱོབ་ཅེས་དེ་ཚང་མ་ཁྱེད་ན་ཡར་རྒྱས་སང་ཅེས་ང་ཏང་སྔར་སོང་ནི་དགོན་པ་ནང་གནས་ཆེན་ནང་དེ་ནི་མཆོད་ང་ཏང་མཆོད་རྟེན་མ་ནི་ཚང་མ་སོ་དེ་ཡ་བོར་ཅེས་སོན་ང་ཏང་དེ་ཚང་མ་ང་ཏང་སོན་ཏེ་བོར་ཅེས་སི་ལ་སོ་ཇོན་ཡོད་བོ་ར། དེ་ནི་ཁོང་ལ་དེ་རིང་ཨི་ཇི་ཇི་བ་ང་ཞ་ཨི་སྐོར་ལོ་ས་ཅེས་པ་སྙིང་ཐག་པ་ནས་ཐུགས་རྗེ་ཆེ་ཐུགས་རྗེ་ཆེ་མོ་རྒྱ་ལ་ཚང་མ་ཚང་མ།